གཉིས་པ་བོ་ཨི་ནང་པའི་ཆོས་སྐུལ་ཚོགས་པའི་ནང་ཏེ་ནེ་ང་ཏང་དར་ལྕོག་གི་སྐོར་ལ་མ་ཏེ་ནེ་གྲོས་བསྡུར་མང་པོ་ཞིག་སྐྱོད་ད་རག། འོ་ད་ཏེ་ནེ་ཁ་ཅིག་གི་ཏེ་ནེ་ད་དག་ས་ང་ཏང་ས་བདག་པ་དན་གུན་ཟ་ནེ་དར་ལྕོག་བཏགས་ཆོག་ག་ནོག་མེན་ནོག་ག་ཞུ་ཁན་དང་ད་ཏེ་ནེ་ང་ཏེ་ནེ་བདེན་པའི་ང་ཏང་དག་ས་ཨ་ཅརྱ་ལྷག་བསམ་ཟླ་བ་ཏེ་ནེ་བདེན་པའི་ཁོང་ཏེ་ནེ་བདེན་པའི་རྩིས་པ་མ་ཏེ་ནེ་ད་ང་ཏང་ཞུ་ན་མ་ནེ་ཨང་དང་པོ་ཞིག་དང་ཏེ་ནེ་བདེན་པའི་པད་ཉམས་མྱོང་ཡོད་ཁན་དང་ཏེ་ནེ་ཉམས་བཞེས་ཡོད་ཁན་བདེན་པའི་རྩིས་སི་ཉམས་ལེན་ཡོད་ཁན་ཅིག་བཞུགས་ཏེ་ནོག། ཏེ་ནེ་ཁོང་ངི་ཅི་ཞིག་གསུང་ང་མཛད་དེ་ནང་ཏེ་ནེ་ཕྱག་དཔེ་གཞི་བཟུང་སྟེ་གསུང་ང་མཛད་ཅེས་པའི་བཞག་སྟེ་ཏེ་ནེ་ང་ཏང་བདེན་པའི་རྗེ་བཙུན་འཇམ་པའི་དབྱངས་མཛད་ཁན་ནི་ཏེ་ནེ་ང་ཏང་དག་ས་སྐར་རྩིས་ཚང་མ་ནི་ཏེ་ནེ་རྒྱབ་འགལ་དགོས་ཤེས་ཤིག་མ་ནེ་མེད་ཀྱག། འོ་ད་ཏེ་ནེ་བདེན་པའི་ད་ངས་ཏེ་བོའི་ཀ་ཡང་ཙ་པིག་ཞིག་ཨེ་ནེ་དར་ལྕོག་པོ་ཅི་ནོག་རླུང་རྟ་བོ་ཅི་ནོག། འོ་ད་ཏེ་གཞུང་ཅི་ཡ་ཏེ་ནེ་ཨ་ཞང་ལེ་དག་ས་ང་ཏང་ལྟོས་སོང་ང་མཛད་དག། ཏེ་ནེ་སྟག་སེང་ཁྱུང་འབྲུག་གི་དོན་དག་ཚང་མ་ཅི་ཨིན་ཀྱག་ཞུ་ཁན་དང་ད་ཏེ་ཀ་ང་ཏང་དག་ས་སངས་རྒྱས་དང་བྱང་ཆུབ་སེམས་དཔའ་ཏེ་ནང་ནའང་ཏེ་ནེ་སངས་རྒྱས་ཀྱི་གཟུངས་སྔགས་མང་པོ་ཞིག་འོ་ད་བྱང་ཆུབ་སེམས་དཔའ་བོ་ནི་ས་ཆེན་པོ་ཕེབས་པ་མཛད་ཁན་ནི་བྱང་ཆུབ་སེམས་དཔའ་བོ་ནི་གཟུངས་སྔགས་མ་མང་པོ་ཞིག་ཏེ་ཀ་བྲིས་མཛད་དེ་ཡོང་ང་ནོག། འོ་ད་ཏེ་བོ་ཏེ་ནེ་ང་ཏང་དར་ལྕོག་ག་བྲིས་དགོས་པའི་རྒྱུ་མཚན་དང་ཅི་ནོག་ཞུ་ཁན་དང་འོ་ད་ཏེ་སྐོར་ལ་འོ་ད་བདེན་པའི་ལྟོས་སོང་ང་མཛད་འདུག། ད་ང་ཏང་ཨི་དར་ལྕོག་པོ་གོ་མ་འབྱུང་ཁུངས་ཙོགས་པོ་ང་ཏང་ཞུ་ན་གོ་མ་གོ་མ་ཏེ་ང་ཏང་དར་ཟེར་ཁན་པོ་དར་ལྕོག་ཟེར་ཁན་པོ་ཏེ་ནེ་བདེན་པའི་ད་ཏེ་བོ་ང་ཏེ་དག་ས་རླུང་རྟ་ཞུ་ནོག་པ། མང་ཆེ་རླུང་རྟ་ཞུ་ཅེན་པ་ད་ད་རླུང་རྟ་ངེ་ནོག། ད་ཏེ་ཀ་ཏེ་ནེ་ང་ཏང་དག་ས་གཟུངས་སྔགས་མ་མང་པོ་ཞིག་བྲིས་མཛད་དེ་ནོག་ལེ། ཡ་རྒྱབ་པ་མཛད་དེ་ནོག། འོ་ད་འོ་ཏེ་ཚང་མ་ནེ་ནི་དང་པོ་དང་པོ་ང་ཏང་ཨི་དར་ཟེར་ཁན་པོ་ལེ། དར་ལྕོག་དར་ཟེར་ན་ཨི་ཟུག་ག་ད་དར་ཁོ་རང་ཟེར་ཅེས་པོ་ར་ཞིག་ག་ཟེར་ཀྱག་ལེ་དར། ང་ཏི་ཟེར་ན་ཇན་ཌ་ཞུ་ཅེས་མེད་ན་ཨིང་ལིཤ་ན་ཕ་ལེག་ཏེ་ན་རང་ཟེར་ནོག་དར་དར་ཆ། ད་དར་ལྕོག་གཅིག་པ་ཙོགས་ཤིག་ནོག། ད་འོ་ཨི་དར་གུན་ནི་ཀ་ཏེ་ནེ་ཁ་ཅིག་གི་ཏེ་ནེ་ཅང་གཟུངས་སྔགས་མ་བྲིས་ཡ་ཁོ་རང་དར་ཨི་ཟུག་ག་ང་ཏང་ལྕེབ་ལེ་བཏགས་ཏེ་ཏེ་ཟུག་ཁུར་ཅེས་ཤིག་ཡོད་ད་ནོག། འོ་ད་ཏེ་ཚང་མ་ཏེ་ནེ་བདེན་པའི་ང་ཏང་དགྲ་ལ་རྒྱལ་གྱུར་བའི་ཏེ་ནེ་ང་ཏང་མཚོན་རྟགས་ཨིན་ཟེར་ཁན་ཅིག། ད་ཚང་མ་ལ་ཐུགས་རྒྱུས་ཟེར་ནོག། ང་ཏང་རྒྱ་གར་ལ་ཨིན་ན་ཡང་སྔོན་མ་ཏེ་མེ་ཏེ་ནེ་དམག་གུན་ལ་སྐྱོད་ཙ་ནེ་པ་ཏེ་ནེ་ང་ཏང་སྟེ་ཀ་ཞོན་ཁན་ནི་དམག་མི་ཚང་མས་ཏེ་ནེ་ལག་པའི་ནང་ཏེ་དར་ཁུར་ཏེ་དར་ཆ་ཁུར་ཏེ་ད་ཏེ་དར་ཆ་བོའང་ཡང་ལྕེ་གསུམ་པ་དང་ལྕེ་ལྔ་པ་ཟེར་ཏེ་ཏེ་ཟུག་ག་ཡོད་དེ་ནོག། ཏེ་ཁུར་ཏེ་ཏེ་ནེ་པ་ཀི་དང་འགྲུལ་ཅེས་སི་ཏེ་ཟུག་ག་ཚུ་ཏེ་ནེ་ང་ཏང་ཅི་ག་ཞིག་ཡོད་དེ་ནོག་ལ། ཏེ་མ་ཚད་ཏེ་ནེ་ང་ཏང་རྒྱ་ནག་ག་ན་ཡོད་ཀྱག། ཏེ་མ་ཚད་བོད་ལའང་ཡོད་ཀྱག། ད་མ་ནེ་ག་རུ་ཨིན་ན་ཏེ་མ་ཚད་སོག་ཡུལ་ལ་ཡོད་དེ་ནོག་ན་ལ། ཏེ་མ་ཚད་ང་ཏང་ཕྱི་རྒྱལ་ལི་ཡུལ་གྲུ་ཁག་མ་མང་པོ་ཞིག་ཡང་དག་ས་པད་སྔན་མེ་ཏེ་ནེ་སི་བི་ལི་ཟེ་ཤན་ཞུ་བ་ནོག་པ། ཏེ་གུན་ནི་ནང་སྔན་མ་དམག་བཏང་ཟ་ནེ་ཏེ་ཡོད་དེ་ནོག། ད་ཅི་ཨིན་ཟེར་ན་ཏེ་ཕྱག་ན་ཁུར་དགོས་ཤེས་སི་དགོས་པ་རྒྱུ་མཚན་པོ་ཅི་ནོག་ཟེར་ན་འོ་ད་ཕྱོགས་ལ་ཏེ་ནེ་རྒྱལ་བའི་འོ་ད་ཀ་ཟུག་ང་ཏང་དམག་ཅིག་ཡ་ཆེད་འགྲོ་ཏེ་ཀ་ནེ་རྒྱལ་བའི་ཏེ་ནེ་རྒྱལ་ཁ་ལེན་ཁན་ནི་ཏེ་ནེ་རྟགས་ལ་འོ་ཏེ་དར་ཆ་ཨིན་ཟེར་ཁན་ཏེ་ཟུག་ཡོད་དེ་ནོག་ག་ལ། འོ་ད་ཏེ་ན་ནང་བཞིན་ཅིག་ཏེ་ནེ་དག་ས་ང་ཏང་དར་ལྕོག་པའང་ཏེ་ནེ་ང་ཏང་ད་རླུང་རྟ་བོ་ཨིན་ནོག་པ་ད་ལེ། ཏེ་ནེ་དར་ལྕོག་པའང་ཏེ་ནེ་བདེན་པའི་ང་ཏང་ད་དག་ས་ཞུ་ན་ང་ཏང་ཏེ་ནེ་སྲོག་ལུས་དབང་གུན་ཏེ་ནེ་བདེན་པའི་ད་རྒྱལ་བའི་ཨ་ལ་ང་ཏང་དོན་དག་ཨིན་ཟེར་ལ་བི་ཇེ་ཞུ་ཅེས་མེད་ན་བི་ཇེ་ཡ་ང་ཏང་ཞུ་ནོག། ཏེ་ནེ་བིག་ཊོ་རི་ནོག་ལེ། ད་ཚེ་ཨིན་འགྲོ་ཚེ་རིང་མོ་ཆ་ཅེས་དང་ཏེ་ནེ་དབང་ཐང་དབང་ཏེ་ནེ་པ་ང་ཏང་དབང་ཅན་གྱུར་ཅེས་དང་འོ་ད་ཏེ་ནེ་ལུས་སྟོབས་ཅན་གྱུར་ཅེས་དང་ད་ཏེ་བོའི་ཀ་རྒྱལ་ཁ་ཐོབ་ཅེས་སི་དོན་དག་ཅིག་ཨིན་ཞུ་རུ་བ། འོ་ད་ཨིན་པ་སང་ཏེ་ནེ་ཏེ་བོའང་ཏེ་ནེ་སྔོན་མ་ད་ང་ཏང་ཏེ་ཞུ་ནོག་ལེ། ཨི་དར་ཆ་བོ་བོད་ལ་སངས་རྒྱས་བཅོམ་ལྡན་འདས་ཀྱི་ཆོས་ནང་པའི་ཆོས་མ་དར་རི་སྔོན་ལ་ཏེ་ནེ་བོན་ཞུ་ཁན་ཅིག་ཡོད་ཀྱག། འོ་ད་ཏེ་ནེ་བོན་ནང་ཏེ་ནེ་ད་བོན་དཀར་བོན་ནག་ཟེར་ཏེ་འོ་ད་གཉིས་སི་ནང་བེད་སྤྱོད་ཀྱག། ད་ཡང་ཁ་ཅིག་བོན་སེར་ཞུ་ཁན་ཅིག་ཡོང་འདུག་ག་ལེ། ཨིན་ན་ཡང་བོན་དཀར་དང་བོན་ནག་ཞུ་ཁན་པའི་ནང་ནེ་ཏེ་ནེ་ང་ཏང་དག་ས་གུ་རུ་རིན་པོ་ཆེ་ཏེ་ནེ་དོན་ཟུར་དཔོན་གྱི་བསྟན་པ་ནུབ་ཞུ་ཅིག་ནང་ཅི་ཡོད་ཀྱག་ཞུ་ན་ད་ཏེ་དུས་སུ་ཏེ་ནེ་དག་ས་ང་ཏང་བོན་ནག་ཞུ་ཁན་པའི་ཏེ་ནེ་བདེན་པའི་ཏེ་ནེ་དམར་མཆོད་བཏང་ཅེས་ལ་དགའ་བ། སེམས་ཅན་ལ་ཚེ་སྲོག་བཅད་ཅེས་ལ་དགའ་བ། དེ་ཟུག་ཕྱག་ལས་མང་པོ་ཞིག་མཛད་དེ་ཀྱག། དེ་བས་བྱས་ཏེ་དེ་ནི་སྡིག་པ་མ་མང་པོ་ཞིག་མི་དགེ་བའི་ལས་མ་མང་པོ་ཞིག་བསགས་ཀྱག། དེ་བས་རྐྱེན་བཅོས་ཏེ་དེ་ནི་གུ་རུ་ཐུགས་རྗེ་ཅན་ནི་དེ་ནི་དག་ས་ང་ཏང་བོན་ད་དེ་ནི་དེ་ནང་ན་སྔན་མ་བོན་ནི་ད་འབྱུང་ཁུངས་ང་ཏང་ཞུས་ན་ད་མ་ནི་ཞུས་ཚར་ཅི་ཡོད་མེད་ཀྱག། ཞང་ཞུང་ནི་དར་ཁན་ནི་དེ་ནི་ང་ཏང་བོན་ནི་གཞུང་ངི་ནང་ང་འོ་ད་བདེན་པའི་འོ་དེ་དར་ལྕོག་གུན་ནི་ཀ་དེ་ནི་ད་བོན་ཁ་ཅིག་དེ་ནི་ང་ཏང་ཉི་མ་དང་ཟླ་བ་དང་བྲག་དང་ཆུ་དང་ཤིང་དང་དེ་ཟུག་ག་དེ་ནི་སྐྱབས་བཅོལ་ཁན་མང་པོ་ཞིག་ཡོད་ཀྱག། འོ་ད་དེ་ནི་སེམས་ཅན་ནི་དེ་ནི་སྲོག་བཅད་དེ་དེ་ན་མ་ལ་དེ་ནི་ང་ཏང་དམར་མཆོད་བཏང་སྟེ་ཉི་མ་ཕུལ་ཁན་དང་ཟླ་བ་ཕུལ་ཁན་དང་ཤིང་ང་ཕུལ་ཁན་དང་བྲག་ག་ལྷ་ཡོད་ཀྱག་ཟེར་དེ་ཡ་ཕུལ་ཁན་དང་ཆུ་ཡ་དེ་ནི་ཆུའི་ལྷ་ཡོད་ཀྱག་དེ་བ་ཕུལ་ཁན་དེ་ཟུག་མང་པོ་ཞིག་ཡོད་ད་ཅིག་ནང་འོ་ད་དེ་ནི་གུ་རུ་ཐུགས་རྗེ་ཅན་ནི་བོད་ལ་དེ་ནི་ང་ཏང་དག་ས་ད་དང་པོ་རང་དེ་ནི་སངས་རྒྱས་ཀྱི་བསྟན་པ་ད་དར་རེ་སྐབས་སུ་ད་དེ་ནི་བདེན་པའི་འོ་དེ་བོན་ཚང་མས་དེ་ནི་དར་ཆ་གུན་ནི་ཀ་དེ་ནི་ང་ད་ཨི་ཟུག་ག་ང་ཏང་དེ་དར་ཆ་གུན་ཕབ་བཏང་ན་ད་ཨི་མ་འགྲིག་ག་ནོག་ཕོངས་ཟེར་ན་དེ་ནི་ཁོང་ནི་ན་རྣམ་རྟོག་མང་པོ་ཞིག་ལངས་ཤེས་སི་འཇིགས་རི་ཡོད་ཁན་པའི་རྐྱེན་བཅོས་ཏེ་དེ་ནི་གུ་རུ་ཐུགས་རྗེ་ཅན་ནི་དག་ས་བོན་ནི་དེ་ནི་འོ་དེ་དར་ཆ་གུན་ནི་ཀ་དེ་ནི་སངས་རྒྱས་དང་བྱང་ཆུབ་སེམས་དཔའ་ཚང་མའི་གཟུངས་སྔགས་བོར་ར་མཛད་དེ་གཟུངས་སྔགས་དེ་ཀ་ད་ཐབས་མཁས་ལ་ཐུགས་རྗེ་ཆེན་པོ་བའི་དེ་ནི་གཟུངས་སྔགས་ཚང་མ་དེ་ཀ་བྲིས་བཅུག་ག་མཛད་དེ་དེ་ནི་རང་སོར་ཟེར་ན་དེ་ན་སྔན་མ་ཀ་ཟུག་ག་དེ་ན་ནང་བཞིན་ཅིག་བོར་ར་མཛད་ཀྱག། བོར་ར་མཛད་པ་འོ་ད་དེ་བའི་ཀ་ནི་དེ་ནི་ཁོང་ལ་དེ་རྣམ་རྟོག་ཙོགས་པོ་དེ་ནི་མེད་ཁན་སོང་ཀྱག། ད་ང་ཏང་ཙོགས་ཤིག་ཡིན་ན་དག་ས་མ་ནི་བདེན་པའི་ད་མི་ཞིག་ག་དེ་ནི་ད་ཀ་ཟུག་མི་ཞིག་ནོག་ཧ་ལ། མི་ཡང་ནང་དེ་ནི་ང་ཏང་སྐྱེས་བུ་རབ་འབྲིང་ཐ་གསུམ་ཡོད་ཀྱག་ལེ། ལས་དང་པོ་པ་བའི་མི་ཞིག་ག་ཀ་བ་ཆོས་སི་སྐོར་ལ་ཅང་ཐུགས་རྒྱུས་མེད་འགྲོ། དེ་ནི་ང་ཏང་དག་ས་རླུང་རྟ་བར་ཆད་དང་དེ་ནི་ང་ཏང་བདེན་པའི་ད་པ་དེ་ན་རྐྱང་ཀ་ང་ཏང་ཞུ་ན་ཆོ་ག་ཕྱག་ལེན་རི་ཅུ་ཨལ་ཞུ་བ་མི་རུག་ག་ལེ། རི་ཅུ་ཨལ་བོའང་དེ་ནི་ང་ཏང་རང་བཞིན་ནི་པད་ཧ་མ་གོ་བ། ཧ་ལ་ཀ་བ་ང་ཏང་རྨོངས་དད་དང་མཉམ་པོ་འགྲུལ་ཁན་གུན་ནི་ཕི་ཡ། འོ་ད་དེ་ནི་དེ་བོ་ཟེར་བཏང་ན་དེ་ནི་ཁོང་ལ་མ་རྣམ་རྟོག་ཆེན་པོ་ཞིག་ཡོད་ཀྱག་ག་ལེ། ང་ཏང་དག་ས་ང་ཏང་ལ་ཏོ་ཞིག་ལ་ཏོ་ཡོང་བ་མི་རུག་ལེ། ལ་ཏོ་ཞིག་ཅིག་ཅིག་གི་ཤིག་ཤིག་ཟེར་བཏང་ན་ཡ་དེ་ལ་ཏོ་མ་སོལ། ཡ་དེ་ལ་ཏོ་ང་ཏང་ལོ་རེ་རེ་ང་ཏང་ལ་དྭགས་ལའང་ད་ལོ་སར་གུན་ཟ་ནེ་ལ་ཏོ་སོལ་ཅེས་སི་སྲོལ་ཡོད་ཀྱག་ག་ལེ། འོ་དེ་ཚང་མ་དེ་ནི་མ་ཅོ་ཟེར་ན་དེ་ནི་ཁོང་ནི་ན་དོགས་པ། ང་ཏང་དེ་ནི་ད་ལྟ་ང་ཏང་ཡུལ་མ་སོལ་ལ་བོར་ན་དེ་ནི་ཁྲིམས་ཐོག་ཡོང་ཅེས་ནོག་ཟེར་ཁན་ནི་ང་ཏང་ནང་ཁུག་ག་དེ་ཙོགས་སེ་དོགས་པ་ཞིག་སྐྱེ་ཡ་ནོག་ག་ལེ། སྐྱེས་པ་སང་འོ་དེ་ཚང་མ་སེལ་ཅེས་སི་ཕི་ཡ་གུ་རུ་ཐུགས་རྗེ་ཅན་ནི་དེ་ནི་བདེན་པའི་འོ་དེ་བོན་ནི་དར་ཆ་གུན་ནི་ཀ་དེ་ནི་དག་ས་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་གཟུངས་སྔགས་བོར་ར་མཛད་དེ་དེ་ནི་དེ་རང་སོར་བོར་ར་མཛད་ཀྱག་ཞུ་བ་ནོག། ད་འོ་དེ་ཀ་ནི་དག་ས་ང་ཏང་དར་ལྕོག་གི་འབྱུང་ཁུངས་ཙོགས་པོ་ཟུག་ཡོད་ཀྱག། ད་བོད་ལ་ཀ་ནི་དར་ཀྱག་ཟེར་ན་རྒྱ་ནག་ནི་དར་ཀྱག་ཞུ་ཁན་ཅིག་ཡོང་ཅེན་དག་ས་ཧ་ལ་ལེ། དཔེར་ན་ང་ཏང་རླུང་རྟ་ཞུ་བ་མ་ར་ད། ད་རླུང་རྟ་ཞུ་ཁན་བོ་ར་དག་ས་ང་ཏང་འདི་ཟེར་ར་ལ་བཏགས་ལ་ལ་ཞབས་ཀྱུ་ལུ་ལུ་ང་ཏང་ར་ཏ་བཏགས་རྟ་རླུང་རྟ་ཟེར་ཏེ་ལེ། ཝིནཌ་ཧོརས་ཞུ་ནོག། ད་ཝིནཌ་ཟེར་ན་ང་ཏང་དག་ས་ཝ་ཡུ་ནོག་པ་ལེ། ཧ་ཝ། དེ་ནི་ཧོརས་ཟེར་ན་ཀ་ཏོ་དེ་ནི་ང་ཏང་དག་ས་སིང་ཧ་ལ་ཡ་སིང་ཧ་ཡ་སིང་གེ་ཞུ་ནོག། ཀ་བོ་དེ་ནི་ང་ཏང་རླུང་སྤེ་རྟ་ཞུ། འོ་ད་ཡུ་ཅི་ཡ་ནོག་ཧེ་ལེ། སིང་གེ་མ་ནོག་རྟ། རྟ་ཟེར་ན་ང་ཏང་ཨ་ཤྭ་ཟེར་ཅེས་པ་ཨ་ཤྭ་རཏྣ་རྟ་ཟེར་རོག་པ་ཨ་ཤྭ། སོང་པ་སང་འོ་དེ་གོ་ར་ཧ་ལ་འོ་དེ་དེ་ནི་རླུང་པོ་རླུང་སྤོ་དེ་ནི་རྟ་ཙོགས་ལ་རྒྱུག་ཁན་ཟེར་ཏེ་ད་རླུང་རྟ་ལ། ཡིན་ན་ཡང་དག་ས་ང་ཏང་རྒྱ་ནག་ནི་ང་ཏང་རྒྱ་ནག་གི་ང་ཏང་ལུགས་སྲོལ་ལ་དེ་ནི་རླུང་ཟེར་ཏེ་ཀ་ལ་བཏགས་ལ་ལ་ཞབས་ཀྱུ་ལུ་ལུ་ང་ལུང་འདི་ཅེས་ཤིག་ཁོང་ནི་ཡོང་འདུག་ག། ང་ལ་རྒྱ་ནག་ག་རླུང་ས་རླུང་རྟ་ཟེར་ཏེ་ཀ་ལ་བཏགས་ལ་ལ་ཞབས་ཀྱུ་ད་རླུང་ཟེར་ཅེས་དོན་དག་པོ་ཡིན་ནའང་ང་ཏང་ཆུ་རླུང་ཡ་དོན་དག་ག་ཧ་གོ་ཀྱག་ལ་ཆུ་ཆེན་པོའི་དོན་དག་ག། ཅི་ནང་མེད་ནང་ད་རྒྱ་ནག་གི་སྐད་དེ་ནང་ད་བདེན་པའི་སྟབས་བདེ་མོ་ཞིག་བཅོས་ཏེ་ཞུས་ན་དེ་བོ་ང་ཏང་རླུང་རྟ་ཟེར་ཅེས་སི་དོན་དག་པོ་སྟོབས་དང་ཤུགས་ལ་འཇུག་གི་ཀྱག་ལ། སྟོབས་དང་ཤུགས། སྟོབས་ཤན་དང་པ་ཤུགས་ཤན་ལ་འཇུག་ག་ནོག། འོ་ད་དེ་བོ་དག་ས་ང་ཏང་བོད་དེ་ནང་བསྒྱུར་བཏང་ཅིག་ནང་དེ་ནི་སྲོག་དང་ལུས་དང་དབང་ཟེར་ཏེ་འོ་དེ་རླུང་རྟ་བོ་དེ་ནི་ཅི་ཡོད་དེ་འོ་ན་འོ་དེ་སྲོག་ལུས་དེ་ནི་དབང་ཚང་ཀ། དེ་ནི་རླུང་ཨེ་ཟེར་ནོག་ཧ་ལ་ལེ། རླུང་འོ་ད་སྲོག་ལུས་དབང་ཐང་པོ་དང་རླུང་གཉིས་ཀ་འདྲེས་ཏེ་ད་ང་ཏང་ཟེར་ན་ཇོ་རི་ཟེར་ཤེས་མེད་ན་པིయར་ཡ་ཀམ་བི་ནེ་ཤན་དེ་གཉིས་ཀ་མཉམ་དུ་འབྲེལ་ཏེ་དེ་ནི་དག་ས་ང་ཏང་དེ་བས་གཡོ་བ་དང་གཡོ་བ་ཟེར་ན་ང་ཏང་པད་འགུལ་སྐྱོད་ལ་ཟེར་ནོག་ག་ལེ། འོ་དེ་བས་བཞག་སྟེ་དེ་ནི་རླུང་རྟ་རླུང་རྟ་ཟེར་ན་ཡ་ང་ཏང་ཀ་ལ་བཏགས་ལ་ལ་ཞབས་ཀྱུ་ལུ་ལུ་ང་རླུང་ཟེར་ན་རླུང་ཟེར་ཅེས་དོན་དག་པོ་ ཨི་ཟུག་ག་ཞུ་ན་ང་ཏང་ཆུ་ཆེན་པོ་པད་ང་ཏང་དཔག་མི་ཐུབ་ཅེས་ཚད་ཟུམ་མི་ཉན་ཅེས་སི་ཆུའི་དོན་དག་ལུང་ཆེན་ནང་ཟེར་ཅེས་ན་ང་ཏང་ས་དལ་ང་ཏང་གཙང་པོ་ཙོགས། འོ་ད་ཏེ་བོ་ཙོགས་ལ་ཏེ་ནེ་འགྱུར་ཅེས་མོལ་ཏེ་ནོག་ལ། ཞུ་ཅེས་དོན་དག་པོ་ང་ཏང་སྲོག་དང་གཅིག་ལུས་དང་གཉིས་དབང་དང་གསུམ། འོ་ཏེ་བོ་དང་ཏེ་ནེ་ང་ཏང་རླུང་གུ་གཉིས་ཀ་མཉམ་དུ་ཏེ་ནེ་ཨ་ལ་ལེ་རྟ་ཙོགས་ལ་མགྱོགས་པ། པད་ཁོ་རང་རྟ་ཙོགས་ལ་ད་རྟ་ཟེར་ཅེས་དོན་དག་པོ་ང་ཏང་གོ་ར་ནོག་པ། མགྱོགས་པའི་རང་བཞིན་ད་གཉིས་ཀ་འདྲེས་ཏེ་ཏེ་ནེ་ང་ཏང་ད་བྱ་བ་ལམ་འགྲོ་ཅི་ཞིག་ཡོད་ཏེ་ཚང་མ་མགྱོགས་པ་སྒྲུབ་ཅེས་སི་མཚོན་ཅེས་ལ་ཏེ་ཟུག་ཞིག་ཞུ་ཡ་ནོག་ཧ་ལ་ལེ། ད་ཏེ་མེན་པ་སང་ཏེ་ནེ་ང་ཏང་དག་ས་ཏུག་ཞིག་ཡོད་ཀྱག་ཡང་ཕྱག་དཔེ་ཞིག་ཧ་ལ་ལེ། ཏེ་ནེ་གསང་བའི་ཟླ་ཐེར་མ་ཞུ་ཁན་ཅིག་ཡོད་ཀྱག་ལེ། གསང་བའི་ཟླ་ཐེར་མ་གུན་ནི་ནང་ཏེ་ནེ་ང་ཏང་རླུང་རྟ་ཞུ་ཁན་ནི་དོན་དག་པོ་ཏེ་ན་རག་ནོག། རླུང་ཞུ་ན་ང་ཏང་ཤུགས་དང་སྟོབས་སེ་ཅོ་ཁན་ཅིག་ཏེ་བོ་གཉིས་ཀ་མཉམ་པོ་ཡོད་དེ་གཉིས་ཀ་འགྲུལ་ཏེ་ཏེ་ནེ་ཏེ་གཉིས་ཀ་མཉམ་པོ་བཟོབ་སྟེ་ཡོད་ཟེར་ན་ང་ཏང་ཝེབ་ཟེར་ཅེན་པ་ཨི་ཟུག་ཟེར་ན་ཝེབ་ང་ཏང་རྒྱུགས་ཏེ་ཏེ་ནེ་པ་རྟ་ནང་བཞིན་ཅིག་རྒྱུགས་པ་སང་འོ་ད་ཏེ་བོའི་ཀ་ཧ་ལ་ལེ། རླུང་དང་ཤུགས་ཧ་ལ་རླུང་དང་གཅིག་ཏེ་ནེ་སྟོབས་ཤུགས་པོ་ཏེ་ཡོད་དེ་ཏེ་བོ་ཏེ་ནེ་རྟའི་ཁེ་ཏོག་ག་ཏེ་ནེ་ང་ཏང་ཞོན་པའི་དོན་དག་ཧ་ལ་ལེ། ཞོན་ཏེ་ཏེ་ནེ་གང་ཅི་ག་རུ་ང་ཏང་ཅི་རང་བསམ་པའི་ནང་བསམ་མེད་ཏེ་བསམ་ཀ་ནེ་ཏེ་ནེ་ང་ཏང་ཏེ་ན་ས་བའི་ཀ་ཏེ་ས་ཀྱད་པའི་ཀ་ལེབ་ཅེས་སི་དོན་དག་ཅིག་ག་དོན་དག་ཅིག་ཆ་ནེ་ཏེ་བོ་མཚན་བཏགས་ཏེ་མོལ་ལ་ནོག་ལེ། ད་རླུང་རྟ་ཞུ་ཅེས་དོན་དག་པོ་ཏེ་བོ་ཞུ་བ་ནོག་ལེ། སྐྱོད་ཚ་ལེ། འོ་ད་འོ་ཏེ་དག་ས་ང་ཏང་སྟོབས་ཤུགས་པོ་དང་རླུང་པོ་སུའི་ཀ་རླུང་པོ་པད་ཁོ་གཡོ་བའི་རང་བཞིན་ཨིན་ནོག། ད་ཁོ་ང་ཏང་འོ་ཏེ་སྟོབས་ཤུགས་པོ་དང་རླུང་པོ་ཡོ་ཁན་པོ་རྟའི་ཁེ་ཏོག་ག་ཞོན་ཏེ་ཏེ་ནེ་ང་ཏང་གང་འདོད་པའི་ཏེ་ནེ་ང་ཏང་ན་སའི་ཀ་ཡ་ས་ཀྱད་དེ་ཀ་ལེབ་ཀ་ནེ་ཏེ་ནེ་དོན་དག་ག་ཏེ་ནེ་རླུང་རྟ་ཟེར་ཏེ་ཏེ་ཟུག་ག་ང་ཏང་ད་ག་ཙ་ཀྱག་ཧ་ལ་ལེ། ད་ཏེ་བོའང་ཏེ་ཞུ་ཅེན་པ་ཧ་ལ་ལེ། ང་ཏང་ཉེས་པ་ཞིག་ཅོས་ཏེ་ཡོད་ན་ཡང་ཏེ་བོ་ལེགས་པོ་འགྱུར་ཅེས་རྒྱལ་ལ་ཞིག། མི་དགེ་བ་ཞིག་ཅོས་ཏེ་ཡོད་ན་ཏེ་བོའང་ཏེ་ནེ་འོ་ཏེ་བདེན་པའི་དག་ས་ང་ཏང་སྟོབས་དང་རླུང་དང་ཏེ་ཚང་མ་འདྲེས་ཏེ་ཏེ་ནེ་ང་ཏང་ལེགས་པ་རྒྱལ་ལ་འགྱུར་ཅེས་སི་ཏེ་ནེ་ང་ཏང་དགེ་བ་དང་མཚན་མ་ཧ་ལ་ཏེ་ཙོགས་མ་མང་པོ་ཞིག་ཏེ་ཀ་ནེ་ང་ཏང་མཚོན་ནེད་ཀྱག། ཏེ་མ་ཚད་ཏེ་ནེ་ང་ཏང་མཚན་སྙན་གྲགས་འཕེལ་ཅེས་ཧ་ལ་ལེ་འཕེལ་ཅེས་སི་ཕི་ཡ་ཏེ་ནེ་ང་ཏང་རླུང་རྟའི་སྟོབས་སྐྱེད་དེ་ཏེ་ནེ་ཏེ་རླུང་རྟའི་སྟོབས་སྐྱེད་པའི་རྟེན་འབྲེལ་ལ་ཏེ་ནེ་ང་ཏང་འབད་ད་ནོག་མོལ་ཏེ་ནོག། དག་ས་ང་ཏང་རླུང་རྟ་ཞུ་ཁན་པོ་སྟོབས་སྐྱེད་པའི་རྟེན་འབྲེལ་ལ་ཏེ་ཟུག་ང་ཏང་འབད་དེ་ཀྱག། འོ་ད་ཏེ་བོ་ཙོགས་སི་བ་དན་བ་དན་ཟེར་ན་ཏེ་ནེ་ང་ཏང་ཇན་ཌ་ཁོ་རང་ཞུ་བ་ནོག་ལེ། ཏེ་བོ་ཙོགས་སི་བ་དན་ཏེ་ནེ་ང་ཏང་ཐུན་མོང་བ་ཏེ་ཁེ་ཏོག་ག་ཏེ་ནེ་ང་ཏང་རི་མོ་འབྲི་ཡ་སོགས་ཧ་ལ་ལེ། ཏེ་ནེ་ང་ཏང་རི་མོ་ཁ་ཅིག་ག་ད་རིང་ངི་ཞུ་ཙོགས་ལ་རི་མོ་མེད་ཀྱག་ཞུ་ནོག། ཁ་ཅིག་ག་རི་མོ་བྲིས་ཏེ་ཧ་ལ་ལེ། ཏེ་ནེ་ཏེ་མ་ཚད་པའི་ཏེ་ནེ་ཏེ་ནང་ཁུག་པའི་ནང་ང་ཏང་བདེན་པའི་ལྟོས་སོང་ང་མཛད་འདུག་པ་དག་ས་ང་ཏང་ལེ། རྗེ་གཡུ་ཐོག་པ་རྡོ་རྗེ་ཧ་ལ་རྗེ་གཡུ་ཐོག་གསར་མ་ཡོན་ཏན་མགོན་པོས་ཏེ་ནེ་རྡོ་རྗེ་རྩེ་ལྔ་པ་ཞིག་ཏེ་ནེ་འབྲི་ཡ་མཛད་མོལ་ཏེ། འབྲི་ཡ་འོ་ཏེ་ག་རྩེ་ལྔ་པ་ཞིག་འབྲི་ཁན་དང་ཡང་ཏེ་ནེ་ང་ཏང་ལོ་ཙཱ་བ་ཞུ་ཁན་ནི་ཞེ་ཁྲོལ་ལ་ཏེ་ནེ་ཏེ་ཀ་ང་ཏང་ཉི་མ་དང་ཟླ་བ་སྐར་མ་གསུམ་ཧ་ལ་ལེ། ད་ཏེ་བོ་གསུང་ང་མཛད་དོ། རི་ལ་ཏེ་ནེ་ང་ཏང་རི་ད་མ་ནེ་ང་ཏང་བཞེད་པ་ཚོ་རི་ལ་ཉི་ཟླ་སྐར་གསུམ་མོལ་ཏེ་ད་རི་ཟེར་ན་མཐོན་པོའི་དོན་དག་ནོག། མཐོན་པོའི་ཀ་ཉི་ཟླ་སྐར་གསུམ་མོལ་ཏེ་རི་ལ་ཉི་ཟླ་སྐར་གསུམ། ཏེ་ནེ་ལུང་ཟེར་ན་ཆུ་ཀླུང་ང་ཞུ་ནོག། ད་རེ་ངས་ཞུ་ཡ་ཙོགས་ལ། ཏེ་ནེ་ལུང་དུ་ཉ་སྦལ་དུང་གསུམ་ཟེར་ཏེ་ཉ་དང་སྦལ་པ་དུང་གསུམ་ཟེར་ཙོགས། ཏེ་ནེ་མཁར་ཡོང་ཅེས་མེད་ན་ང་ཏང་མཁར་རེ་ཁེ་ཏོག་ག་ཏེ་ནེ་བཀྲ་ཤིས་རྟགས་བརྒྱད་དང་ཧ་ལ་ཏེ་ནེ་འོ་ཏེ་བོའི་ཏེ་ནེ་ང་ཏང་ཏེ་བོའི་ཀ་ཏེ་ནེ་ཁ་བསྒྱུར་ཅེས་སི་ཕི་ཡ་ང་ཏང་འདོད་གསོལ་ལི་རི་མོ་འདོད་གསོལ་ཟེར་ན་ད་ང་ཏང་བི་ཇེ་ཙོགས་ཧ་ལ་ཏེ་ཙོགས་སེ་ཏེ་ནེ་འདོད་གསོལ་ལི་རི་མོ་སོགས་ཏེ་ནེ་ང་ཏང་བླ་མ་མཁས་གྲུབ་རྣམས་མེ་ཀ་ཟུག་ག་རང་རང་བཞེད་པ་ནང་བཞིན་ཅིག། ཏེ་ནེ་ང་ཏང་ཏེ་ནེ་ཏེ་མ་ཚད་པའི་ཏེ་ནེ་གཏེར་ནེ་བིང་ང་མཛད་ཁན། ང་ཏང་དག་ས་གཏེར་ལ་བ་ཙ་གཏེར་ནེ་ང་ཏང་བིང་ང་མཛད་ཁན་ནི་ཏེ་ནེ་ཅི་ཡོད་ཀྱག་ཟེར་ན་འདྲ་མི་འདྲ་ཧ་ལ་རིགས་སྣ་མིན་སྣ་ཚོགས་ང་ཏང་ཏེ་བོའི་དག་ས་གཏེར་གུན་ནི་ནང་ནེ་ཡོད་ཀྱག་པ་ལེ་གཏེར་སྟོན་ཚང་མས། འོ་ད་ཏེ་ཙོགས་སེ་ཏེ་ནེ་ང་ཏང་དགོངས་པ་གུན། འོ་ཏེ་ནེ་བདེན་པའི་དག་ས་རླུང་རྟའི་བ་དན་ནི་རི་མོའི་ཀ་བཀོད་དེ་ཧ་ལ་ལེ། བཀོད་ད་མཛད་ཅེས་པོ་དག་ས་ང་ཏང་ད་མ་ནེ་པད་ཏེ་ནེ་ད་མ་ནེ་ཁོ་རང་མཁས་གྲུབ་གཉིས་ལྡན་ཏེ་ནེ་འཇུ་མི་ཕམ་ཞུ་ཁན་ཅིག་ཡོད་ཀ་ཧ་ལ་ལེ། འཇུ་མི་ཕམ་མེ་ཏེ་ནེ་བཀོད་པ་ནང་བཞིན་ཞིག་ཏེ་ཟུག་ཞིག་ཨིན་ནོག་མོལ་ལ་ནོག་ད་ལེ། འཇུ་མི་ཕམ་དང་ཏེ་ནེ་ང་ཏང་ལོ་ལོ་ཙཱ་བ་ཞུ་ཁན་དང་ལོ་བོ་ལོ་ཙཱ་བ་ཞུ་ཁན་དང་ཏེ་ནེ་ང་ཏང་གཡུ་ཐོག་གསར་མ་ཡོན་ཏན་མགོན་པོ་ཞུ་ཁན་དང་ཁོང་ནི་བཞེད་པ་ནང་བཞིན་ཞིག་ད་འོ་ཟུག་ག་བདེན་པའི་མ་མང་པོ་ཞིག་ད་འབྲི་སྲོལ་ཡོད་ཀྱག། ཏེ་དག་ས་ང་ཏང་དར་ལྕོག་ཁ་ཅིག་ག་ཡོད་དེ་ནོག་ཁ་ཅིག་ག་མེད་དེ་ནོག་ཧ་ལ་ལེ། ཏེ་ནེ་ཏེ་ནང་ང་ཏེ་ནེ་ང་ཏང་བྱུང་ན་གཞུང་བེ་ཀ་རྣམ་བཅུ་དབང་ལྡན་ཧ་ལ་རྣམ་བཅུ་དབང་ལྡན་ཉིས་ཀ་ཨོཾ་ཨཱཿཧཱུྃ་ཀྱ་མ་ལ་བ་ར་ཡ་ཧཱུྃ་ཕཊ་ཟེར་ཏེ་ཏེ་ནེ་དག་ས་ང་ཏང་དུས་འཁོར་རི་ཏེ་ནེ་རྣམ་བཅུ་དབང་ལྡན་ཚང་མ་ལ་མཁྱེན་མཁྱེན་པ་ནོག། རྣམ་བཅུ་དབང་ལྡན་ནི་ཏེ་ནེ་ཡིག་གཟུགས་དང་ཡ་རི་མོ་དང་ཏེ་ནེ་མ་ནེ་བ་ཆ་ཚང་ཧ་ལ་ལེ། ཏེ་ཀ་བདེན་པའི་ཏེ་ནེ་ད་ཏེ་བོ་ཅི་ནོག་ཟེར་ན་ཕྱི་དང་ནང་ཕྱི་དང་ནང་ངི་ཏེ་ནེ་ང་ཏང་རྟག་པ་དང་མི་རྟག་པ་མང་པོ་ཞིག་ཡོད་ཀྱག་པ་ལེ། མི་རྟག་པ་གུན་རྟག་པའི་ཕི་ཡ་ཏེ་ནེ་འོ་ཏེ་མ་རྟག་པ་གུན་ལག་མོ་མེད་ཁན་གུན་ཏེ་ནེ་རྟག་ཅེས་སི་ཕི་ཡ་ལག་མོ་ཡོད་ཅེས་སི་ཕི་ཡ་ཏེ་ནེ་ང་ཏང་རྣམ་བཅུ་དབང་ལྡན་ནི་བཀོད་པ་ཙོགས་པོ་ཏེ་ནེ་ཏེ་ཟུག་ག་འབྲི་ཡ་མཛད་མོལ་ཏེ། ཏེ་མ་ཚད་ཏེ་ནེ་སྣོད་བཅུད་དེ་རྒུད་པ་ཆ་ན་ང་ཏང་སྣོད་བཅུད་ཀྱི་སེམས་ཅན་ནི་རྒུད་པ་ང་ཏང་ཉམས་ས་ནོག་པ། ཏེ་ཉམས་ཤེས་སི་ཕི་ཡ་ཏེ་གུན་ཏེ་ནེ་ང་ཏང་བཀྲ་ཤིས་ཤེས་སི་ཕི་ཡ་ཏེ་ནེ་ང་ཏང་ཁེ་ཏོག་ཏེ་ནེ་དར་ལྕོག་གི་རྟགས་ཙོགས་ལ་ཏེ་ནེ་དེ་བཞིན་གཤེགས་པ་ཏེ་ནེ་སངས་རྒྱས་ས་ལ་ལེ། སངས་རྒྱས་སི་ཏེ་ནེ་དེ་བཞིན་གཤེགས་པ་སངས་རྒྱས་སི་ཏེ་ནེ་མཛོད་སྤུ་ཡོང་ཅེས་མེད་ན་མཛོད་སྤུ་ཟེར་ན་ཨི་ང་ཏང་ངི་ཞུ་ན་ད་ཨི་ཆེ་རྟགས་མ་ཅོ་ན་ཐོད་པའི་གཞུང་ང་ཏེ་ནེ་སྤུ་ཞིག་ཡོད་ཀྱག། ཏེ་འོ་ང་ཏང་སངས་རྒྱས་སི་མཛོད་སྤུ་ཞིག་ནོག། འོ་ཏེ་མཛོད་སྤུ་ནེ་ཏེ་ནེ་འོད་ཟེར་བྱུང་སྟེ་ཏེ་ནེ་བདུད་དེ་ནས་ཀུན་འབྱུང་ནོག། ད་བདུད་དེ་ནས་ཚང་མ་ཏེ་ནེ་ང་ཏང་སྤ་བཀོང་པིན་མོལ་ད། ད་སྤ་བཀོང་ཟེར་ཅེས་དོན་དག་པོ་ཨི་ཟུག་ག་ཅི་ཞུ་ནོག་ཟེར་ན་ཏེ་ནེ་མ་ནེ་ཨ་བོ་སེ་ཕར་ཀ་བ་ཏེ་ནེ་སྙིང་སྟོབས་པའི་ཞུམ་བཅུག་ཅེས་ས་ལེ། སྙིང་ད་མདའ་མདུང་མཚོན་ཆ་དང་ཏེ་མེན་ལེ། པད་ཏེ་ནེ་བདེན་པའི་སངས་རྒྱས་དང་བྱང་ཆུབ་སེམས་དཔའ་ཚང་མའི་བྱིན་རླབས་ཀྱིས་བཞག་སྟེ་ཕ་རོལ་ལེ་ཏེ་ནེ་ང་ཏང་བདུད་ཀུན་ཏེ་ནེ་པད་སྙིང་སྟོབས་པའི་ཏེ་ནེ་ང་ཏང་ཞུམ་བཅུག་མེད་ཁན་ཙོགས་མཛད་ཅེས། ཀ་བ་ང་ཏང་ཨིང་ལིཤ་ན་སྤ་བཀོང་ཞུ་ཁན་པ་ཧུ་མི་ལི་ཡེ་ཊིང་ཞུ་ཅེན་པ་ཡ་ཕ་རའི་ཊེན་འཇིགས་སྣང་ཙོགས་ལ། ཡ་ཏེ་འཇིགས་སྣང་སྟངས་ཏེ་ས་ཅེས་གཏུབ་ཅེས་ཏེ་འཇིགས་སྣང་མ་ནོག་ཧ་ལ་ལེ། ད་ཡིའུ་ཅི་ནོག་ཟེར་ན་ཏེ་ནེ་ཕ་རོལ་པོའི་བདུད་ཚང་མ་ཏེ་ནེ་ང་ཏང་དག་ས་བདུད་དེ་ནས་ཚང་མ་ཏེ་ནེ་འོ་ཏེ་པད་འཇིགས་ཞུ་བ་ད་འོ་ཏེ་སངས་རྒྱས་བཅོམ་ལྡན་འདས་ཀྱི་མཛོད་སྤུ་ནེ་འོད་ཟེར་འཁྲུངས་ཏེ་ཧ་ལ་མཛོད་སྤུའི་ཏེ་ནེ་ནོར་བུ་ཞུ་བ་མེད་རོ་ནོར་བུ་ནང་བཞིན་ཅིག་ཡོད་དེ་ནོག། ཏེ་མ་ཚད་ཏེ་ནེ་སྐུ་རྡོ་རྗེ་ནོག་པ་ལ། སྐུ་རྡོ་རྗེ་ཏེ་ནེ་འཇམ་པའི་དབྱངས་རིགས་དྲུག་ལ་ཏེ་ནེ་ང་ཏང་ད་ཡི་ཚང་མ་པད་ཡང་ང་ཏང་ཙ་པིག་ཧ་གོ་ཅེས་ཁག་པོ་ཡོད་ཀྱག། ཏེ་ནེ་བྱ་གྲུབ་ཡེ་ཤེས་ཞུ་ནོག། བྱ་གྲུབ་ཡེ་ཤེས་དོན་ཡོད་གྲུབ་པའི་ངོ་བོ་ཧ་ལ། ཏེ་ནེ་ཡེ་ཤེས་སྐུ་ཅན་ནི་སྔགས། ཏེ་ནེ་སྤྱན་རས་གཟིགས་ཡིད་བཞིན་ནོར་བུའི་སྔགས། ཏེ་ན་ཙོགས་ལ་ཏེ་ནེ་ང་ཏང་ཕྱག་ན་རྡོ་རྗེ་རིག་སྔགས་18་ཞུ་ཁན་ཡོད་ཀྱག་ཧ་ལ་ལེ། ཏེ་ན་ཙོགས་ལ་ཏེ་མེན་པའང་ཏེ་ནེ་གཞན་ན་ང་ཏང་གཙུག་ཏོར་གདུགས་དཀར་ཞུས་ཏེ་དག་ས་སི་ཏ་པ་ཏ་རེ་ཧ་ལ་ལེ། ཏེ་ན་ཙོགས་ལ་རྒྱལ་མཚན་རྩེ་མོའི་དཔུང་རྒྱན། ཏེ་ན་ཙོགས་ལ་ཏེ་ནེ་ང་ཏང་ཉེ་སྙིང་ཀ་བོ་ང་ཏང་རྟེན་འབྲེལ་སྙིང་པོ་ཧ་ལ་ལེ། ཏེ་ཚང་མ་ཏེ་ནེ་ང་ཏང་འབྲི་ཅེས་དང་བཀྲ་ཤིས་རྟགས་བརྒྱད། ཏེ་ནེ་སྟེང་ཨིན་ན་ཏེ་ནེ་ང་ཏང་རྟགས་ཆོག་པ་ཏེ་ནེ་གདུགས་དང་རྒྱལ་མཚན་དང་ཏེ་ནེ་དཔལ་བེའུ་འཁོར་ལོ་བཞི། ཏེ་ནེ་ཡོག་པ་ཏེ་ནེ་པདྨ་དང་བུང་བ་དང་དུང་དང་གསེར་ཉ་བཞི་ཏེ་ཟུག་ག་ང་ཏང་ཏེ་ནེ་འབྲི་ད་ཡོད་འོ་ཏེ་ང་ཏང་རླུང་རྟ་གུན་ནི་ཀ་ཏེ་ནེ་འོ་ཟུག་ག་འབྲི་དགོས་ས་ནོག་མོལ་ཏེ་ཏེ་གསུང་ང་མཛད་དེ་ནོག། རི་མོ་ཏེ་ནེ་ཏེ་ཡང་ནང་མ་ནེ་ཡིད་འཕྲོག་པའི་རི་མོ་ཧ་ལ་འབྲི་ཅེས། ཏེ་ཡང་ནང་ཏེ་ནེ་ང་ཏང་དག་ས་གཞུང་བེ་ཀ་ང་ཏང་རྟ་ཡོང་ཅོག་ལ། འོ་ཏེ་ནེ་ཏེ་བ་ང་ཏང་རྟའི་རྟགས་དང་། ཏེ་ན་ཙོགས་ལ་ང་ཏང་རྟགས་བེ་ཀ་ཏེ་ནེ་ང་ཏང་ད་ཅི་ཡོད་ད་རླུང་རྟའི་ཕྱོགས་བཞི་ཡ་ཏེ་ནེ་ང་ཏང་སྟག་སེང་ཁྱུང་འབྲུག་ཟེར་ཡོད་དེ་ནོག། སྟག་ཧ་ལ་ལེ་ཏེ་ཟུག་འབྲི་ཡ་མཛད་ཅེས་དང་། ཏེ་ན་ཙོགས་ལ་ང་ཏང་ད་རླུང་རྟའི་སྔགས་དང་། འོ་ད་ཏེ་ནེ་མཇུག་བེ་ཀ་ཏེ་ནེ་ང་ཏང་རྟེན་འབྲེལ་སྙིང་པོའི་གཟུངས་སྔགས་ཧ་ལ། ཡེ་དྷརྨ་ཧེ་ཏུ་པྲ་བྷ་ཝ་ཧེ་ཏུན་ཤཱན་ཏ་ཐཱ་ག་ཏོ་ཧ་ཡ་བ་ཏ་ཏེ་ཤིན་ཅ་ཡོ་ནི་རོ་དྷ་ཨེ་ཝམ་བ་དེ་མ་མ་ཤྲ་མ་ཎ་ཡེ་སྭཱ་ཧཱ་ཞུས་ཏེ། འོ་ཏེ་ཏེ་ནེ་རྟེན་འབྲེལ་སྙིང་པོའི་གཟུངས་ཧ་ལ་ཆོས་རྣམས་ཐམས་ཅད་རྒྱུ་ལས་བྱུང་། དེ་རྒྱུ་དེ་བཞིན་གཤེགས་པའི་རྒྱུ་ལ་འགོག་པ་གང་ཡིན་པ། དགེ་སྦྱོང་ཆེན་པོ་འདི་སྐད་གསུངས་ཞུ་ཁན་ནི་ཏེ་ནེ་ཏེ་གཟུངས་སྔགས་ཚང་མ་ཏེ་ནེ་འབྲི་ཡ་མཛད་དགོས་ཤེས་ཧ་ལ། སྐྱོད་པ་སང་ཏེ་ནེ་ཏེ་ཀ་ནེ་ང་ཏང་སྟག་སེང་ཁྱུང་འབྲུག་བཞི་ཏེ་ནེ་ཁོང་ཏེ་ནེ་གཟུགས་པོའི་ང་ཏང་རི་མོ་གུན་ཏེ་ཀ་འབྲི་ཅེས། ཅི་ཟེར་ན་རླུང་རྟ་སྐྱེད་པའི་རི་མོ་ཞུ་ཡ་ནོག། ཏེ་བ་ལེ་རླུང་རྟ་ཡར་སྐྱེད་ཅེས་སི་རི་མོ། ཏེ་ཡང་ན་ཏེ་ནེ་སྟག་སེང་ཁྱུང་འབྲུག་གི་ཏེ་ནེ་རི་མོ་གུན་ཏེ་ནེ་པད་ངན་ཨིན་རྒྱུ་ཨི་གུན་ནང་ཨི་སྟག་སེང་ཁྱུང་འབྲུག་ཚང་ཀའང་ཨིན་ཟོ་མ་ངན་མོ་ཏེ་ནེ་བོན་ནི་རིག་གནས་སི་ཡང་ནེ་ཏེ་ནེ་ང་ཏང་འབྱུང་ཁན་ཅིག་ཨིན་མོལ་དུག་ག་ཡུ་ཝང་ལེ། ཕྱག་དཔེ་གུན་ནེ་ཡོད་དེ་ནོག་ལེ། དག་ས་ང་ཏང་འོ་ཏེ་ད་ཏེ་ཕྱག་དཔེ་གུན་ང་ཏང་ཀ་ནེ་ཅི་ག་ཅོ་ཅོ་ན་འཇུ་མི་ཕམ་མི་མཛད་ཁན་ནི་མདོ་བྱང་ངི་ནང་ནེ་ཡོད་ཀྱག་ལེ། འོ་ཏེ་འོན་ཏེ་ནེ་ཅི་ཨིན་ཟེར་ན་ཨིན་རྒྱུ་ང་ལ་སྟག་སེང་ཁྱུང་འབྲུག་པོ་ཏེ་ནེ་བོན་ནི་ཨིན་མོལ་དུག་ག་ལེ། ད་ཏེ་སྟག་སེང་ཁྱུང་འབྲུག་ཚང་ཀའི་ཏེ་ནེ་དོན་དག་པོ་ཅི་ནོག་ཟེར་ན་ཏེ་ནེ་ས་ཆུ་མེ་རླུང་འབྱུང་བ་བཞིའི་མཚོན་བྱེད་ཀྱི་རི་མོ་ཞིག་ཨིན་མོལ་ཏེ་ཏེ་བོ་གསུང་ང་མཛད་དེ་ཡོད་ཀྱག། འོ་ད་ག་ཟུག་ག་ཨིན་ནོག་ལེ། སེ་ཏེ་ནེ་སྟག་སེང་ཁྱུང་འབྲུག་ཡང་ནེ་ཏེ་ནེ་ས་ཀ་ཏེ་ནེ་སེམས་ཅན་པའི་མཚོན་བྱེད་ཅོ་ནོག། ཆུ་ཀ་སེམས་ཅན་པའི་མཚོན་བྱེད་ཅོ་ནོག། རླུང་ཀ་སེམས་ཅན་པའི་མེ་ཀ་སེམས་ཅན་པའི་མཚོན་བྱེད་ཅོ་ནོག། ཡང་ན་ང་ཏང་ཟེར་ཅེས་སི་འབྱུང་བ་བཞི་པོ་ཀ་ཟུག་སེམས་ཅན་ཅིག་གི་ཏེ་ནེ་མཚོན་བྱེད་ཅོ་ནོག་ཟེར་ན་ཏེ་སྐོར་པོ་ནོག། ཏེའང་ཏེ་ནེ་ང་ཏང་སྟག་པོ་ཅི་ནོག་ཟེར་ན་འབྱུང་བ་ཤིང་ཧ་ལ། ཤིང་ཡང་ན་ཏེ་ནེ་ང་ཏང་རླུང་མཚོན་ན་ནོག་མོལ་ལ་ནོག། ཤིང་ཡང་ན་རླུང་ཧ་ལ་ལེ། ཏེ་ནེ་ཙོགས་ལ་ང་ཏང་སེང་གེ་ཏེ་ནེ་འབྱུང་བ་ཅི་ནོག་ཟེར་ན་ས་མཚོན་ན་ནོག་ཟེར་ནོག་ལེ། ཧ་ལ་ས་མཚོན་བྱེད། ཏེ་ནེ་ཁྱུང་པོ་ཅི་ཡོད་ཀྱག་ཟེར་ན་ཁྱུང་པོ་ཏེ་ནེ་ང་ཏང་མེ་མཚོན་བྱེད་ཅོ་ནོག་མོལ་ཏེ་ནོག། ཏེ་ནེ་འབྲུག་པོ་ཅི་ནོག་ཟེར་ན་འབྲུག་པོ་ཏེ་ནེ་ཆུའི་མཚོན་བྱེད་ཨིན་མོལ་ལ་ནོག། འོ་ན་ནང་བཞིན་ཅིག་ཏེ་ནེ་ང་ཏང་རླུང་རྟའི་དང་མཉམ་པོ་ཏེ་ནེ་རླུང་རྟ་སྐྱེད་པའི་སྔགས་སེ་ཡང་ནེ་ཏེ་ནེ་ཨི་འབྱུང་བ་བཞི་མཚོན་ཁན་ནི་ཨི་རི་མོ་གུན་ཧ་ལ་ལེ། ཏེ་ནེ་ང་ཏང་ར་སོགས་ཡ་ཤུ་གུའི་ངོས་ལ་བྲིས་མཛད་དེ། ཏེ་ནེ་ཏེ་ཀ་ང་ཏང་རི་མོ་བྲིས་ཏེ་ཏེ་ནེ་མགོ་མཇུག་ནོར་མ་ད་མགོའི་ཀ་ཏེ་ནེ་ང་ཏང་དག་ས་ང་ཏང་ཅི་ཡོད་ཀྱག་ཟེར་ན་ཏེ་ནེ་མགོའི་ཀ་ད་ཀ་ཟུག་ག་ཡོད་ཀྱག་ཟེར་ན་ད་ཨི་བ་ང་ཏང་ཞུ་ཅེས་ཏེ་ཡོད་ཀྱག་ཧ་ལ་ལེ། དཔེར་ན་དག་ས་འབྲུག་དག་ས་སྟག་གུན་ཏེ་ནེ་བདེན་པའི་ཀ་ཟུག་ཞིག་ཡོད་ཀྱག་ཟེར་ན་ཏེ་ནེ་མང་ཆེ་བ་ང་ཏང་ནགས་གསེབ་པའི་ནང་འདུག་ག་ནོག་ལེ། ཁོང་ནགས་གསེབ་པའི་ནང་ཤིང་ནགས་གསེབ་པའི་ཁྲོད་སྟག་འདུག་ག་ལེ། འོ་ད་ཏེ་བོའི་མཚོན་བྱེད་ཅོ་ནོག། ད་ཏེ་ན་ཙོགས་ལ་ཏེ་ནེ་ད་ཨི་ང་ཏང་ཅི་ག་མ་མང་ཅི་ཞུ་ཆོག་ད། འོ་ཏེ་བྱུང་རིམ་ཙོགས་པོ་ཚང་མའང་ཏེ་ནེ་འོ་ཟུག་ག་ཏེ་ནེ་རེ་རེ་རེ་ཏེ་ནེ་ང་ཏང་འབྲུག་པོ་ང་ཏང་ཆུ་དང་རང་བཞིན་ཅན་ནི་ནོག་ག་ལེ། སྐྱོད་ཚ་ལེ། ཏེ་ནེ་ང་ཏང་དག་སེ་ཁྱུང་གུན་ཏེ་ནེ་པད་མེ་འབར་བ་ཡོང་ཧ་ལ་པད། ཁོ་ཏེ་བོའི་མཚོན་བྱེད་ཅོ་ཀྱག་ལེ། འོ་ཏེ་ནང་བཞིན་ཅིག་དག་ས་སྟག་སེང་ཁྱུང་འབྲུག་ཚང་ཀ་ཅི་ཨིན་ཀྱག་ཟེར་ན་ཏེ་ནེ་བདེན་པའི་ད་པད་ཁོང་མ་སྟོབས་ཤུགས་ཆེན་མོ། ཀ་བོ་ཏེ་ནེ་མ་ནེ་ཆོག་པད་ཁོང་ནེ་ན་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་རླུང་རྟ་བོའང་འོ་ཏེ་ནང་བཞིན་ཅིག་ཏེ་ང་ཏང་དར་ལྕོག་གུན་ནི་ཀ་ཏེ་ཡོད་དེ་ནོག་ཞུ་ཡ་ནོག། སྐྱོད་པ་སང་ད་མདང་ང་ཏང་འོ་ད་ཏེ་ནེ་ཏེ་རླུང་རྟ་གུན་ཏེ་ནེ་བཏགས་ཅེས་སེ་ཏེ་ནེ་ཏེ་མོལ་ལ་རག་ག་ན་ང་ཏང་གང་དྲན་དྲན་ལ་ང་ཏང་བཏགས་བཏང་འདུག། ཏེ་ནེ་ཏེ་བོ་ཡོག་ག་ཆ་ན་ཏེ་ནེ་ཅི་ག་ཡོད་ཀྱག་ཨི་ཟུག་ག་ད་ང་ཏང་བདེན་པའི་ད་ཏེ་ཡོད་ཀྱག་ཧ་ལ་ལེ། ད་ང་ཏང་འཇིག་རྟེན་ལ་འདས་པ་དང་འཇིག་རྟེན་ལ་མ་འདས་པ་ཞུ་མཁན་ཅིག་ཡོད་ཀྱག། ད་ང་ཏང་འཇིག་རྟེན་ནི་ནང་ཀོ་ཡོད་མཁན་ཅིག་འཇིག་རྟེན་ལ་འདས་པ་ཞིག་ཡོད་ཀྱག། འོ་ད་འཇིག་རྟེན་ལ་འདས་པ་གུན་ནི་ཨི་ཚང་མ་གསུང་ང་མཛད་དེ་ཡོད་ཀྱག་པ། ད་འཇིག་རྟེན་ལ་མ་འདས་མཁན་ནི་ནང་ཀོ་ཡོད་མཁན་ནི་ང་ཏང་འཁོར་བའི་ནང་འདུག་མཁན་ནི་མི་གུན་ལ་འོ་ད་ཏེ་ནེ་ཨི་བོ་དག་ས་གུ་རུ་ཐུགས་རྗེ་ཅན་ནི་སྤེ་སི་ཕིག་གསུང་ང་མཛད་དེ་ཡོད་དེ་ནོག་ལེ། ཅི་ཟེར་ན་ཀ་ཏོ་དག་ས་ང་ཏང་གཏོར་མ་འཕང་ང་མཛད་ཅེས་དང་ད་ཅི་ཟེར་ན་ཏེ་ཟུག་ན་ས་ཅིག་ག་ད་སྐྱེས་བུ་ང་ཏང་པད་ཐ་མ་ཐ་མ་ཨ་ཡི་མ་ནེ་ཆུང་ཅིག་ལས་དང་པོ་པའི་མི་གུན་ཧ་ལ་ལེ། ད་རུང་ཁོང་ལ་མ་ནེ་བདེན་པའི་སྐྱབས་འགྲོ་ཡང་དག་ཅིག་མ་མཁྱེན་མཁན་ཅིག་ཏེ་ཟུག་མང་པོ་ཡོད་དེ་ནོག་པ་ལེ། ང་ཏང་ཚང་མ་ལ་སྐྱབས་འགྲོ་མཁྱེན་ཨིན་ཟེར་ན་མ་དཀགས་པོ་ཡོད་ཀྱག་ལེ། མཁྱེན་ད་མཁྱེན་དགོས་ཤེས་ཡོད་ཀྱག་པ། ཁོ་མ་མཁྱེན་ན་ནོག་པ། ཀ་ནེ་མཁྱེན་ཨིན། མཁྱེན་ན་མི་རུག་ག་ལེ། ཧ་ལ་ལེ། ཏེ་ནེ་ཚང་མ་ལ་ང་ཏང་བྱང་ཆུབ་སོ་བདུན་མཁྱེན་དགོས་ཤེས་ཡོད་ཀྱག་པ། མཁྱེན་ན་མི་རུག་ག་ལེ། ཏེ་ནེ་ཚང་མ་བདེན་པ་བཞི་མཁྱེན་དགོས་ཤེས་ཡོད་ཀྱག། མཁྱེན་ན་མི་རུག་ག་ལེ། ད་མ་ནེ་ཁོ་རང་ང་ཏང་ཨི་ཟུག་ཞུས་བཏང་ན་མ་ནེ་ཉུང་ངུན་ཙོགས་པོ་མི་མཁྱེན། མང་པོ་ཙོགས་པོ་མི་མཁྱེན་མཁན་ཏེ་ནེ་ཏེ་ཙོགས་ཤིག་ང་ཏང་ཡོད་དེ་ནོག། ཁོ་འཁོར་བའི་ནང་འདུག་མཁན་ནི་མི་སྐྱོད་པ་སང་འོ་ད་ཏེ་གུན་ཏེ་ནེ་ང་ཏང་དག་ས་ང་ཏང་ལྷ་ཀླུ་གནོད་སྦྱིན་དྲི་ཟ་འགོང་པོ་ཟེར་ཏོ་སྡེ་བརྒྱད་ཟེར་ཏོ་ཆོ་འཕྲུལ་མང་པོ་ཞིག་འོ་ཏེ་ཟ་ནེ་ཏེ་ནེ་བདེན་པའི་གུ་རུ་ཐུགས་རྗེ་ཅན་ནི་ཏེ་ནེ་ང་ཏང་ཞི་ཞིང་འདུལ་ཅེས་སི་ཕི་ཡ་ཨི་ཚང་མ་གསུང་ང་མཛད་དེ་ཡོད་ཀྱག་ཞུ་ནོག། ཨི་ཚང་མ་ཡོད་དེ་མ་ཚད་ཨི་ཡུན་ཏེ་ནེ་ང་ཏང་ལས་དང་པོ་པ་བོ་ནི་མི་ཞིག་ཡ་ང་ཏང་དར་ལྕོག་བཏགས་མཛད་ན་ཏེ་ནེ་བདེན་པའི་ད་ཕན་ནང་ཕན་ནི་ཀྱག། ཁོའི་ཚེ་ ཁོའི་དེ་ནས་ལུང་དབང་ཐང་སྲོག་ལུས་ཚང་མ་དེ་ནས་ཡར་རྒྱས་ཆེད་ཀྱག། ཡར་རྒྱས་ཆེད་མ་ཚད་འོ་ད་དེའོ་དེ་ནས་སྟོན་པ་ཐུགས་རྗེ་ཅན་ད་རྗེ་བཙུན་འཇམ་པའི་དབྱངས་ངོར་ཕེབས་པ་མཛད་དེ་དེ་ནས་ང་ལ་གང་ལ་གང་འདུལ་འི་སེམས་ཅན་ཚང་མ་འཁོར་བའི་ནས་ནས་སྡུག་བསྔལ་གྱི་རྒྱ་མཚོ་ནས་འདྲེན་བཅུག་ཅེས་སི་ཕི་ཡ་འོ་འི་ཚང་མ་ང་ཏང་ཐབས་སི་ཕྱོགས་ནས་དེ་ནས་ང་ཏང་གོ་བརྡ་མཛད་དེ་ཡོད་ཀྱག། གསལ་ལ་མཛད་དེ་ཡོད་ཀྱག། འོ་ད་ཤེས་རབ་པའི་ཆ་ནས་དེ་ནས་ད་ང་ཏང་ད་བདེན་པའི་མཐོང་ལམ་སྒོམ་ལམ་དེ་ནས་ལམ་ལྔ་ས་བཅུ་ཡ་རྫོགས་མཁན་ཀུན་ལ་ནི་མ་དག་ནང་ད་ཧ་ལ་ལེ་དག་ནང་མ་དག་ནང་ཅང་ཁྱད་མེད་ཀྱག་ལེ་མ་ནེ་ཏན། འོ་ད་ལམ་ལྔ་ས་བཅུ་མ་རྫོགས་མཁན་ནི་མི་ཞིག་ལས་དང་པོ་པ་འོ་ནི་མི་ཞིག་ཡ་ནི་འོ་ད་དེ་ནི་འི་ཚང་མ་མགོ་སྟེ་མ་ནེ་ང་ཏང་མ་ནེ་ཧིན་དི་ན་ཅ་ར་མེད་མཁན་ཞུ་བ་མེད་ར་མ་ནེ་ང་ཏང་མ་ནེ་ཁོ་རང་མེད་དུ་མི་རུང་བ་ཞིག་ཡིན་ནོག། འོ་ད་དེ་ན་ཙོགས་ལ་དེ་ནི་ཀུན་རྫོབ་ཏུ་ང་ཏང་འི་ཚང་མ་དགོས་ས་ནོག། འོ་ད་དོན་དམ་དུ་འི་ཚང་མ་དགོས་ཤེས་ཁག་ཅན་མེད་ཀྱག་ཧ་ལ་ལེ། དེ་ནི་ཅི་ཡིན་ནོག་ཟེར་ན་འོ་ད་དོན་དམ་དུ་དེ་ནི་ང་ཏང་རླུང་རྟ་ཁོ་རང་ཅི་ཡོད་ཀྱག་ཟེར་ན་རླུང་རྟ་ཁོ་རང་ང་ཏང་བན་ཅི་ཡ་དོན་དམ་དུ་ཅི་ཡོད་ན་མ་ནེ་རླུང་རྟ་ཚང་མ་འོ་བྱང་ཆུབ་ཀྱི་སེམས་བསྐྱེད་ཧ་ལ་ལེ། སྟོང་ཉིད་རྟོགས་པའི་སྟོང་ཉིད་མངོན་སུམ་དུ་རྟོགས་པའི་ཤེས་རབ་དང་འོ་ད་མཐོང་ལམ་ཐོབ་མཁན་ནི་མི་ཀུན་ལ་ནི་དེ་ནི་ང་ཏང་གང་ཟག་ཀུན་ལ་ཡ་གང་ཟག་ཞུ་མི་ཉན་ད་སྐྱེས་བུ་དམ་པ་འཕགས་པ་ཀུན་ལ་ནི་དེ་ནི་ང་ཏང་ད་དག་ནང་མ་དག་ནང་ཅང་ཁྱད་ཅིག་མེད་ཀྱག་ཞུ་ཅིན། ཡིན་ན་ཡང་འཁོར་བའི་ནང་འདུག་མཁན་ནི་ལས་དང་པོ་པ་འོ་ནི་མི་ཡ་དེ་ནི་ང་ཏང་གདོན་བགེགས་བར་ཆད་ཅོ་མཁན་ཀུན་ནི་ཕི་ཡ་ནི་ད་དེ་ཟུག་གདོན་བགེགས་ཅིག་གི་དེ་ནི་ང་ཏང་བར་ཆད་ཨ་བོ་ཕྱོགས་ནས་བར་ཆད་ཅོ་ཉན་ནི་ན་ཧ་ལ་ལེ། དེ་ནི་དེ་ང་ཏང་དེ་ནི་སེམས་མི་དེ་ནི་ཚད་ཙོགས་པོ་ན་ཚ་ཙོགས་པོ་ཀ་རུ་སླེབས་ཏེ་ཡོད་ཟེར་ཀ་རང་རང་ཧ་གོ་ཅོ་ཡོད་ཀྱག་ད་ལེ། རང་རང་ཧ་ལ་ལེ། འོ་ད་དེ་བོའི་ཕི་ཡ་དེ་ནི་ཁ་ཅིག་ག་ང་ཏང་མ་ནེ་པ་ཚ་ལ་གཉིད་ལམ་མི་འདྲ་མཐོང་མཁན་ན་འཇིགས་མཁན་ཀུན་ལ་དེ་ནི་གླང་པོ་སྟོབས་སྐྱེད་འཇུག་མཁན་ནི་ཅིག་ག་ས་ལ་མཛད་ད་མི་རུ་བ་གླང་པོ་སྟོབས་སྐྱེད། འོ་ད་དེ་བོའི་དེ་ནི་བདེན་པའི་བཞག་སྟེ་ཁོ་དེ་ན་གཟུངས་སྔགས་ཡོད་ཀྱག་པ་ལེ། ད་གཟུངས་སྔགས་ཀྱི་དེ་ནི་ང་ཏང་དག་ས་ཕན་ཡོན་ཙོགས་པོ་བསམ་གྱིས་མི་ཁྱབ་པ་ཡོད་ཀྱག་པ་ལེ། པ་ད་ཁོ་རང་མཐར་ཐུག་དེ་ནི་བདེན་པའི་ད་གསང་སྔགས་རྡོ་རྗེ་ཐེག་པའི་ཉམས་ལེན་ཡིན་མཁན་པའི་བཞག་སྟེ་དེ་ན་སངས་རྒྱས་ཀྱི་ཐུགས་ཀྱི་དེ་ནི་དགོངས་པ་ཚང་མ་ཇི་མ་ཇི་བཞིན་དག་ས་ང་ཏང་ཞུ་བ་མེད་ར། དག་ས་རྟེན་འབྲེལ་སྙིང་པོའི་གཟུངས་སྔགས་ཀུན་ད་བདེན་པའི་དེ་ནི་ང་ཏང་དཔེར་ན་ང་ཏང་པ་ང་ཏོག་དེ་འོང་ཞིག་ང་ཏང་ཚོང་ཇེ་ཕེབས་ནང་རྟེན་འབྲེལ་སྙིང་པོའི་གཟུངས་སྔགས་བཏོན་ན་མཛད་ཅེས་དང་། དེ་ནི་སློབ་གྲྭ་ཆ་ཁན་ནི་དགེ་རྒན་ཅིག་ནང་རྟེན་འབྲེལ་སྙིང་པོའི་གཟུངས་སྔགས་བཏོན་ན་མཛད་དེ་སྐྱོད་ཅེས་དང་། དེ་ན་ཙོགས་ལ་ང་ཏང་ཡང་ས་ཆ་སོ་མ་ཞིག་ག་སླེབས་ན་ཡ་ཆུ་ཞིག་གི་ནང་སླེབས་ན་ཡ་ང་ཏང་མ་ནི་གང་བོ་ཞིག་ག་སླེབས་ནང་དེ་ནི་རྟེན་འབྲེལ་སྙིང་པོའི་གཟུངས་སྔགས་པོ་ནི་མེད་དུ་མི་རུང་བ་ཞིག་ཡིན་མོལ་ཏེ་བདེན་པའི་ད་མ་ནི་སངས་རྒྱས་བཅོམ་ལྡན་འདས་སི་གསུང་བ་མཛད་དེ་ཡོད་ཀྱག། ཆོས་རྣམས་ཐམས་ཅད་རྒྱུ་ལས་བྱུང་། དེ་རྒྱུ་དེ་བཞིན་གཤེགས་པ། རྒྱུ་ལ་འགོག་པ་གང་ཡིན་པ། དགེ་སྦྱོང་ཆེན་པོ་འདི་སྐད་གསུངས་ཟེར་པ། ད་སངས་རྒྱས་བཅོམ་ལྡན་འདས་སི་བཀའ་སྡེ་སྣོད་ཚང་མ་དེ་ན་མི་འདུས་མཁན་ཅིག་རྟེན་འབྲེལ་སྙིང་པོའི་གཟུངས་སྔགས་ན་མི་འདུས་མཁན་ཅིག་ནི་མ་ནི་མེད་ཀྱག། སྐྱོད་པ་སང་འོ་ད་བདེན་པའི་དེ་ནི་རླུང་རྟ་ཙོགས་པོའི་ཀ་ནི་རྟེན་འབྲེལ་སྙིང་པོའི་གཟུངས་སྔགས་ཅིག་ཅིག་ཡོད་ན་ཡང་དེ་ནི་ང་ཏང་པད་ཤེས་ཉན་བྱིན་རླབས་ཆེན་པོ་དང་ཕན་པོ་ཆེན་པོ་ཡོད་ཀྱག་ཞུ་མཁན་པོ་ཞུ་ཅེས་ནོག། འོ་ད་དེ་ཀུན་དེ་ནི་བདེན་པའི་ང་ཏང་གཙང་མ་བོར་དགོས་ཤེས་ནི་རང་རང་སོ་སོའི་ཆ་ག་ཡིན་ནོག། ཡིན་ན་ཡང་ང་ཏང་སྤྱོད་འཇུག་གི་ནང་གསུང་བ་མཛད་ད་མེད་ད། འོ་ད་མ་ནི་དར་ལྕོག་པོ་ཚང་མ་རབ་ང་ཏང་སེ་ཀ་ཆ་རུག་ཟེར་ཏེ་ང་ཏང་ཀ་རུང་ས་ཏུ་ཡ་ཆ་ན་ནི་ཉན་ཅེས་མ་ནོག་ཧ་ལ་ལེ། ང་ཏང་མདུན་ནས་མཐོང་མཁན་བོ་ང་ཏང་ཙམ་ཞིག་གནས་སྐབས་དང་ཐ་གནས་སྐབས་ཀ་ཟུག་ཞིག་ང་ཏང་མདུན་ལ་མཐོང་བ་དེ་ཀུན་ང་ཏང་ཡིན་ནོག་གོ་ན་ང་ཏང་དག་ས་ཆོས་ལ་སྐྱབས་སུ་མཆི་ཟེར་པ་ནི་ཕ་ལ་ཡིག་འབྲུ་ང་ཏང་དཀོན་མཆོག་གསུམ་ཡང་ན་སྐྱབས་འགྲོའི་ནང་ནས་དེ་ནི་འདི་ན་ཡིག་འབྲུ་ཀ་ཁ་གི་གུ་ཞབས་ཀྱུ་འགྲེང་བུ་ན་རོ་ཞིག་ཡོད་ན་དེ་ནི་ཆོས་དཀོན་མཆོག་གི་འདུ་ཤེས་བཞག་སྟེ་ང་ཏང་དེ་ས་གཙང་མ་དང་དེ་ནི་ཁོ་མ་ནི་ཅི་ག་མ་ཤེས་ན་ཡང་ད་ཡི་དར་ལྕོག་གི་དེ་ཕན་ཡོན་ཚང་མ་མ་ཤེས་ན་ཡང་དེ་ང་ཏང་ཆོས་དཀོན་མཆོག་གི་འདུ་ཤེས་བཞག་སྟེ་ང་ཏང་ས་གཙང་དང་དེ་བོ་ལ་བོར་ར་མཛད་དགོས་ཤེས་པོ་ནི་མ་ཁག་ཅན་ཡིན་ཀྱག། ཡིན་ན་ཡང་དེ་ནི་ང་ཏང་དག་ས་གཞུང་ཚག་ནས་རྩིས་གཞུང་ཚག་ནས་ཅི་གསུང་ང་མཛད་ཡོད། དེ་རྩིས་གཞུང་ཚག་ནས་གཞུང་ནས་གསུང་ང་མཛད་མཁན་གུན་ནང་ནི་བདེན་པ་ད་དེ་དང་མཉམ་དུ་མ་འགྲུལ་ན་ནི་མ་ནི་འགྲིག་ཅེས་མེད་ཀྱག་ཅེས་ཟེར་ན་ང་ཏང་མ་ནི་ཐེག་པ་ཆེན་པོའི་རིགས། དེ་ནང་ནང་དེ་མ་ཚད་ནི་ཐེ་ར་ཝ་ད་གུན་ནང་ཨི་ཟུག་ག་ཡོང་འདུག་ག། དག་ས་ང་ཏང་ལེ་ཚེས་བཟང་དུས་བཟང་ང་གཟིགས་ཤེས་དང་ཐེ་ར་ཝ་དེ་ནང་མ་ཤུགས་ཆེན་མོ་ཡོང་འདུག་ག་ལེ། ང་ཏང་ཕྱོགས་ལ་བིང་ཅེན་ནང་ཀ་ཟུག་ག་བིང་ཅེན་ཁོང་ནི་ཕྱག་དཔེའང་ལྟ་རྒྱུ་འདུག་ག། དག་ས་ང་ཏང་ཤྲི་ལང་ཀ་གུན་ལ་དེ་ཟུག་འདུག་ག་ལེ། དག་ས་ང་ཏང་གནས་བརྟན་སྡེ་པའི་དགེ་སློང་ཚང་མས་དེ་མཛད་འདུག་ག་ལེ། དེ་ནས་བདེན་པའི་ད་མ་ནས་འཕགས་པའི་གང་ཟག་ག་ཕེབས་མཁན་ཅིག་ཡིན་ན་ནི་ད་ཡི་ཚང་མ་དགོས་རྒྱུ་མེད་ཀྱག། ཁོང་ནི་ཕི་ཡ་མ་ནས་ཟ་རུ་རད་བི་ནི་ཧེ་ཟེར་ན་ང་ད་ལྟོས་ཟེར་ན་འགྲིག་ཅེས་ཟེར་ནོག་ཧ་ལ་ལེ། སྐྱོད་པ་སང་ད་ཡིའུ་ན་ང་ལ་མ་ནས་ཅི་གེ་སྐོར་ལ་མ་གཟབ་གཟབ་བདེ་མོ་གསུང་ང་མཛད་དེ་རག། སྐྱོད་པ་སང་མ་དེ་ནས་ཡང་ད་རུང་ཡིན་ནའང་དག་ས་འཇུ་མེ་ཕ་མེ་ཕྱག་དཔེ་ཞིག་ཡོད་དེ་ནོག། ད་དེའོ་ཀ་ཉེ་རང་ངེ་ཞིག་གཟིགས་ན་དེ་ནས་བདེན་པའི་ད་ཡིན་ན་ང་ད་དར་ལྕོག་དང་ཡི་སྐོར་ལ་ཧ་ལས་ཤེས་ཡོད་ཀྱག། ད་དེའོ་ནི་མང་པོ་ཞིག་སློབ་སྦྱོང་བཅོས་ཏེ་མ་ནས་ཤོ་ལོ་ཀ་700 800 ཞིག་ཡོད་དེ་ནོག། ཁོ་རང་དར་ལྕོག་ཁོ་རང་ཀ་ཟུག་ཞིག་འབྱུང་ཁུངས་འབྱུང་ལུགས་དང་དེ་ནས་ལོ་ལོ་ཙཱ་བ་བཞུགས་མཁན་ནི་ཡོད་ཀྱག། མ་ནས་ཅིག་ཡོད་ཀྱག། དེ་ནས་དག་ས་ང་ཅི་གེ་ན་ཡོད་དེ་ནོག། ང་ད་གཡུ་ཐོག་པའི་ཡོད་དེ་ནོག། ད་དེའོ་ད་མཇལ་མ་མྱོང་། ད་འཇུ་མེ་ཕ་མེ་ཕལ་ཆེར་ཉུང་ཉུང་ཅིག་ངའང་མཇལ་མྱོང་། སྐྱོད་པ་སང་ཁོང་ནི་འོ་དེ་ཕྱག་དཔེ་